ଉପରବେଳା ସମୟରେ ଛାତ ଉପରେ ବସି ଟେଷ୍ଟି ଟେଷ୍ଟି ଖାଇବା ଦେଖୁଥିଲି। ହଠାତ୍ ବୋଉ ଆସି ପହଞ୍ଚିଲେ। ମୋମୋ କରିବି, ଖାଇବୁ? ହଁ, ହଁ। ଘରେ ମଇଦା ନାହିଁ, ଆଣିଦେ, ମୁଁ କରିଦେବି। ହଉ, ଆଜି ତ ମୋମୋ ଖାଇବି, ଚଟଣି ମଡ଼େଇ ଖାଇବି। ଦୋକାନରୁ ଖୁସି ମନରେ ମଇଦା କିଣି ଆଣିଲି। ନେ ମଇଦା। ମୁଁ ଭାବୁଥିଲି ମୋମୋ ଆଉ ଦିନେ କରିବା, ଆଜି ଟିକେ ଚାଉମିନ କରିବା। ହଉ, ଚଳିବ। ଟମାଟୋ ଟିକେ ଘରେ ନଥିଲା, ନେଇ ଆସିବୁ। ମୁଁ ଏଇ ଗଲି ଆଉ ଏଇ ଆଇଲି। ବୋଉ, ନେ। ଆରେ ବାବା କହୁଥିଲେ ଚାଉମିନ କାଇଁ କରିବ, ବିରିୟାନୀ ଟିକେ କରୁନ। ବିରିୟାନୀ କଲେ ଖାଇବୁ? ପଚାରୁଛୁ କଣ, କରିଦେ, ଖାଇ ପକେଇବା। ହଉ। ମାମାଲି, ତମର ଆଜି କଣ ହେଇଛି ଖାଇବାକୁ? ଭାତ, ଡାଲି, ଭଜା। ଆମର ତ ବିରିୟାନୀ। ଭାଉଜ, ଭାଉଜ, କଣ କରୁଥିଲ ଘରେ? ସେପଟେ ରୋଷେଇ କରୁଥିଲି। ଆମର ତ ଆଜି ବିରିୟାନୀ ହଉଛି। ଅ ହଉ। ଓହୋ, ସମସ୍ତଙ୍କୁ ଜଣେଇଦେଲି ଆମର ଆଜି ବିରିୟାନୀ ହଉଛି ବୋଲି। କେଜାଣି କେମିତି ବୋଉ ମୋର ମନ ବୁଝି ବିରିୟାନୀ କରିଛି। ସୋନି, ହେଇଗଲା, ଆସେ ଖାଇବୁ। ଜଲ୍ଦି ଜଲ୍ଦି ବାଢ଼ିଲୁ। ହେଁ, ଇଏ କଣ? April fool. ଘରେ ଯାହା ସବୁ ଦରକାର ଥିଲା ତତେ ପଠେଇ ନେଇ ଆସିଲି।